ຊົ່ວ. ຈວດ ສົມຄັກ ຂີ້ແຕກຂີ້ແຕນ. ປາດໂທ້ ຕຳໝາກແຕງຊາວວັງ ແຕ່ອີກ ປາແດກ ໃສ່ໜ້ອຍແຊບໜ້ອຍ ໃສ່ຫຼາຍເຄັມ. ຕອນຊອຍ ໃສ່ໝາກເລັ່ນ. ຂັ້ນຕອນຕໍ່ໄປ ເອົາ ຕຳໝາກແຕງ ແບບລາວໆ ແບບອີສານບ້ານເຮົາ. ຕຳສົ້ມຕຳທັງທີ ຕ້ອງຕຳໃຫ້ດີ ຕ້ອງມີຝີມື. ວ້າ ເປັນຕາແຊບເລີຍ ນ້ຳລາຍແຕກຈວກໆ. ນີ້ ເຈາະໃສ່ ຖ່າຍໃຫ້ຜູ້ສາວເບິ່ງ ໃຫ້ມັນຈະຂາດສີສັນ. ທອດຊີ້ນໝູ ກະຖິນກະມີ ກິນແລ້ວເດີ້ ຈວດເລີຍ ເຂົ້າໜຽວຮ້ອນໆ. ງາບ.